ຕາລີ ຄວາມສະດວກ. ອາເມລິກາໄປຢູ່ຫັ້ນ ໄຟຟ້າກໍສະບາຍ ນ້ຳກໍສະບາຍ ອາຍອຸ່ນກໍມີ. ປະຊາຊົນກຣີນແລນນີ້ ເຂົາເປັນເອກະລາດຂອງເຂົາ ເຂົາຊິເລືອກໃຜ. ເຂົາຊິເລືອກຢູ່ນຳແດນມາກກໍເລື່ອງຂອງເຂົາ, ເຂົາຊິຢູ່ນຳຝຣັ່ງເສດບໍ? ເຂົາຊິຢູ່ນຳອັງກິດບໍ? ເຂົາຊິຢູ່ນຳໂຊວຽດບໍ? ເຂົາຊິຢູ່ນຳຈີນບໍ? ແຕ່ວ່າອາເມລິກາບໍ່ຍອມດອກ ເພາະວ່າມັນເປັນຄວາມໝັ້ນຄົງຂອງອາເມລິກາ. ເພາະວ່າດິນແດນແຕ່ນັ້ນມັນໃກ້ອາເມລິກາ, ຣັດເຊຍຍິງຈະຫຼວດມາເຖິງໂລດ. ມັນເປັນຍຸດທະສາດ, ມັນເປັນ geopolitics, ມັນເປັນພູມິລັດຖະສາດ ພີ່ນ້ອງ ແລະ ຍຸດທະສາດ. ດັ່ງນັ້ນການາດາ ໂອ້ຍ ໃຫ້ອາເມລິກາໄປຢູ່ນີ້ ການາດາກໍຍິ້ມແຫຼະ ເພາະວ່າຈະໄດ້ບໍ່ໄດ້ປົກປ້ອງຫຍັງຫຼາຍ. ການາດາບໍ່ໄດ້ຢ້ານດອກ ອາເມລິກາມາຍຶດຫັ້ນນະ. ອາເມລິກາຢາກມາຍຶດກໍມາຍຶດທຳໄມ ໃຫ້ມັນເງິນໂດລາເທົ່າກັນມານະ ມາຍຶດເດ້ ມັນຈະບໍ່ໄດ້ປ່ຽນຍາກ ບໍ່ໄດ້ປ່ຽນຍາກ ພີ່ນ້ອງ. ການາດານີ້ກໍເປັນປະເທດຂອງອິນເດຍແດງ, ຄົນອັງກິດ ຄົນຝຣັ່ງເສດມາຍຶດ ພີ່ນ້ອງ. ອັນນີ້ນະ ມາຍຶດເອົາປະເທດເຂົາໄດ໋. ອັນນີ້ແມ່ນແຂວງຂ້າພະເຈົ້າຢູ່ນີ້ກໍແມ່ນຝຣັ່ງເສດມາຍຶດ, ແຕ່ວ່າເພິ່ນຢາກໃຫ້ໄປຂຶ້ນກັບຝຣັ່ງ. ຄົນເກເບັກເຂົາບໍ່ໄປຂຶ້ນ, ມີຈຳນວນໜຶ່ງຢາກໄປຂຶ້ນກັບຝຣັ່ງ. ຄັນໄປຂຶ້ນກັບຝຣັ່ງ ຕົກທຸກໄດ້ຍາກໂລດພວກເຈົ້າເອີຍ. ບາດນີ້ອາເມລິກາ ພີ່ນ້ອງ, ອາເມລິກາເຂົາໄປຢູ່ກຣີນແລນນັ້ນ ມັນກໍດີຕົວະ. ມັນກໍດີຕົວະ ພີ່ນ້ອງ, ເພາະວ່າແດນມາກຫັ້ນນະ ບໍ່ໄດ້ສົນໃຈໃຍດີກັບປະຊາຊົນກຣີນແລນໃດ, ບໍ່ໄດ້ເອົາເງິນໄປໃຫ້, ບໍ່ໄດ້ຈ່າຍເງິນເດືອນໃຫ້ເຂົາ, ບໍ່ຄືການາດາເດ້. ການາດານີ້ກັບພວກຊາວແດນປາດິບນີ້ນະ, ພວກກິນແມວດິບນີ້ນະ. ເອົາແມວດິບມາປາດແລ້ວກິນໂລດ, ປ້ອນລູກປ້ອນເຕົ້າກິນນີ້ນະ. ເຂົາໃຫ້ເງິນເດ້, ທຸກເດືອນໄດ້ເງິນຟຣີ, ບໍ່ໄດ້ເສຍພາສີ, ລັດຖະບານດູແລເບິ່ງແຍງ, ເຈັບເປັນເອັນອຸ່ນ, ມີໂຮງຮຽນໂຮງໝໍໃຫ້. ການາດາເບິ່ງແຍງດີເດ້. ພວກນັ້ນລະບໍ່ໄດ້ເດ້ນະ. ແລະເຈົ້າບໍ່ໄດ້ເບິ່ງເຂົາ. ນີ້ແຫຼະ ໃຫ້ເຂົ້າໃຈຈັ່ງຊັ້ນ ພີ່ນ້ອງ. ເລື່ອງອາເມລິກາເຂົາເວົ້າວ່າ ກຣີນແລນຊິຕົກມາເປັນຂອງອາເມລິກາ, ທີ່ຈິງແລ້ວເຂົາຍົວະ, ອີຕາທຳລາວຍົວະ. ທີ່ຈິງອາເມລິກາບໍ່ໄດ້ຈຳເປັນເຮັດຫຍັງ, ກອງທະຫານເຂົາກໍຢູ່ຫັ້ນແລ້ວ. ເຂົາຢາກລົງທຶນ ເຂົາກໍຈ້າງພວກບ້ານອັນນັ້ນ 60,000 ຄົນຫັ້ນນະ, ເອົາ ໃຫ້ເຈົ້າມີລາຍໄດ້ເດືອນລະ 2,000 ດອນ, ຂ້ອຍຊິມາຂຸດຄົ້ນ ໃຫ້ເຈົ້າມີລາຍໄດ້ຄົນລະ 2,000 ດອນ ໃນ 50,000 ຄົນນີ້ນະ, ໃຫ້ເຈົ້າມີລາຍໄດ້ເດືອນໜຶ່ງ 2,000 ດອນ. ແບບດຽວຄືຊາອຸດີອາຣາເບຍ, ແບບດຽວຄືໂຄເວດ, ຢູ່ລ້າໆ ຂ້ອຍຊິມາຂຸດນ້ຳມັນນີ້ນະ. ພວກບັກຂີ້ອູດ ມັນຂຸດນ້ຳມັນບໍ່ເປັນເດ້. ມັນຂຸດບໍ່ເປັນ. ເຂົາຍົວະຣັດເຊຍແມ່ນ, ຍົວະທັງຝຣັ່ງຫັ້ນແຫຼະ. ບາດນີ້ພີ່ນ້ອງ, ບັກຜ້າປົກຫົວ ມັນຂຸດນ້ຳມັນເປັນບໍ່? ມັນມີປັນຍາບໍ່? ມັນຂີ້ອູດອະ. ແມ່ນແຫຼະ ເຂົາກິນແລ້ວ, ແມ່ນ ເຂົາກິນປາສຸກ, ແຕ່ວ່າເຂົາກໍຍັງກິນດິບຢູ່. ຄືເຮົານີ້ແຫຼະ ເຄີຍກິນລາບເລືອດມານະ, ຕໍ່ໄປກໍຍັງກິນຢູ່ລາບເລືອດຫັ້ນນະ. ໃຫ້ເຂົ້າໃຈຈັ່ງຊັ້ນ, ມັນບໍ່ໄດ້ຕິວ່າດີຫຼືບໍ່ດີດອກ. ລາບໝູດິບ, ລາບຄວາຍດິບ, ລາບງົວດິບ, ເຮົາກໍຍັງກິນຢູ່, ຈະເລີນປານໃດກໍຢ່າ, ເພາະມັນເຄີຍກິນ, ປະເພນີເຈົ້າເຄີຍກິນເດີ. ອັນຄຶດໃຫ້ມັນດີແມ, ເຮົາຊິເວົ້າເອົາດີໃສ່ແຕ່ເຮົາບໍ? ດັ່ງນັ້ນພີ່ນ້ອງ, ພວກຕ່າງໆນັ້ນ ມັນບໍ່ໄດ້ມີປັນຍາຂຸດ. ບຣູໄນກໍຄືກັນ, ແມ່ນອັງກອກອັງກິດ, ແມ່ນພວກຢູໂຣບເບິດແຫຼະຂຸດນັ້ນນະ, ມັນຊິມີປັນຍາບໍ? ແມ່ນຕ່າງປະເທດເບິດແຫຼະຂຸດນັ້ນນະ, ແມ່ນນາຍທຶນເບິດແຫຼະ. ນາຍທຶນມາແຕ່ໃສພວກເຈົ້າ? ບຣູໄນມີປັນຍາວ່າຂຸດເອງນະ? ບໍ່ມີ. ໃນເມື່ອຂຸດແລ້ວນະ ເຈົ້າບຣູໄນນັ່ງໃຊ້ນັ່ງກິນມີເງິນ, ເຫັນບໍ່? ປະເທດຊາອຸດີອາຣາເບຍກໍຄືກັນ, ກາຕາ, ບາເຣນກໍຄືກັນ, ແມ່ນຕ່າງປະເທດເບິດໄປຂຸດໄປລົງທຶນ. ພວກຝຣັ່ງຜິວຂາວເບິດ, ອັງກິດເລີ່ມຕົ້ນ. ເຫັນບໍ່ລະ? ແມ່ນແລ້ວ ເອສກິໂມນະ ກິນປາຟົກ ກິນແມວນ້ຳ. ບາດນີ້ເຈົ້າຂຶ້ນກັບແກວກັບເຈັກເດ້ ເຈົ້າຄືເຫັນບໍ່ເຫັນປາກອ້າຍລາວນະ? ຄືບໍ່ຮ້ອງໂຮໂອສັງກະ? ຝຣັ່ງຄືບໍ່ຮ້ອງໂຮໂອສັງກະ? ວ່າລາວນີ້ຕົກເປັນຫົວເມືອງຂຶ້ນແກວ ຄືບໍ່ເຫັນເວົ້າຫຍັງຝຣັ່ງນະ? ໂອ້ຍ ຂ້ອຍລະເຫຼືອໃຈນຳພວກຫ່ານີ້ນະ. ເຫັນບໍ່ລະ? ບໍ່ເຫັນປາກເຫັນສຽງອີ່ຫຍັງ. ຫົວເມືອງຂຶ້ນເກົ່າໂຕເອງ ຕົກໄປເປັນຫົວເມືອງຂຶ້ນລູກນ້ອງເກົ່າໂຕເອງ ຄືບໍ່ປາກແຫຼະ? ບາດນີ້ທິເບດ ຈີນໄປຍຶດເອົາ ພະຄືມິດຈີລີ. ໄຄຣເມຍ ຣັດເຊຍໄປຍຶດເອົາ ຄືມິດຈີລີ. ອາເມລິກາບໍ່ທັນໄດ້ຍຶດຫຍັງ ບໍ່ທັນໄດ້ເວົ້າຫຍັງນະ, ພຽງຕັ້ງແຕ່ວ່າກ່າວຊື່ໆນະ. ອາເມລິກາເວົ້າວ່າ ເອີ ກຣີນແລນ ຕໍ່ໄປກຣີນແລນ ຂ້ອຍຊິໄປພັດທະນາ ຂ້ອຍຊິໄປປັກທຸງຂຶ້ນຢູ່ຫັ້ນ. ທີ່ຈິງເຂົາປັກຕັ້ງແຕ່ດົນ ທຸງນັ້ນ ທຸງອາເມລິກາກໍປັກປິວສະບັດຢູ່ຫັ້ນແຕ່ດົນ. ແຕ່ເຂົາເວົ້າຍົວະຊື່ໆ ຊິຕາຍແລ້ວດິນ ຊິຕາຍແລ້ວ. ເອີ ແນວໂຕບໍ່ໄດ້ຊ່ອຍຫຍັງ ເຂົາກໍໄປແລ້ວເນາະ. ເຂົາວ່າເຂົາໄປຊ່ອຍ ສົມມຸດວ່າອາເມລິກາໄປບອກວ່າ ໂອເຟີ ເອົາເດີ ບາດນີ້ເຂົາກໍສາມາດເປັນເອກະລາດໄດ້ໃດ໋ ອັນພວກກຣີນແລນຫັ້ນນະ. ອາເມລິກາເຂົາຈະໃຫ້ຄອບຄົວລະ 2,000 ດອນເດີ ຜູ້ທີ່ 18 ປີຂຶ້ນເມືອນີ້ ເຂົາຈ່າຍ 2,000 ດອນ. ຈະເປັນແນວໃດລະ? ຄົນປະເທດນັ້ນເຂົາກໍໂອເຄໂລດແລ້ວ. ໃຜໃຫ້ຫຼາຍເຂົາຜູ້ນັ້ນແຫຼະ. ຖາມວ່າ ອັນນ່າ ແດນມາກສາມາດໃຫ້ໄດ້ບໍ່? ບໍ່ໄດ້. ກໍຄືກັນກັບນ້ຳມັນຢູ່ເວເນຊູເອລານັ້ນນະ. ຖາມວ່າປະຊາຊົນເວເນຊູເອລາຂຸດເອງໄດ້ບໍ່ນ້ຳມັນ? ຄັນອາເມລິກາບໍ່ເຂົ້າ, ຝຣັ່ງເສດ, ຢູໂຣບ ຫຼື ຣັດເຊຍກໍມາເຂົ້າ, ຈີນກໍມາເຂົ້າ. ຖາມວ່າຄົນຈີນມານັ້ນ ແບບໄປຢູ່ປະເທດສີລັງການັ້ນນະ. ແລະໄດ້ຫຍັງຄົນສີລັງການັ້ນ? ໄດ້ແຕ່ໜີແມ່ນບໍ່? ກະເບິ່ງເອົາພີ່ນ້ອງ, ເອົາພວກຈີນມາກໍມີແຕ່ສະແກມເມີ, ມີແຕ່ພວກເຂົາຮ້ອງວ່າຂົ່ມຂືນ, ຂົ່ມຂືນແບບອາໂຟຣດີຊຽກ ພີ່ນ້ອງ. ຄົນຈີນນະ ນິໄສສັນດານໝາມັນ. ຂົ່ມເຫງ ທຳລາຍ. ແລະໃຜເຮັດຫຍັງມັນ? ບໍ່ມີຜູ້ໃດກ້າແມ່ນບໍ່? ມິດປານໝາ. ເຂົາຍຶດຕິເບດໄປ, ອົງດາໄລລາມະກໍສຸດແຕ່ຂໍຮ້ອງ, ສຸດແຕ່ໄປອາໄສປະເທດຈີນ ປະເທດອິນເດຍ. ເອົາໄປມາ ອິນເດຍຊິຈັບດາໄລລາມະສົ່ງໃຫ້ຈີນອີກພຸ້ນນະ. ຊິຈັບດາໄລລາມະສົ່ງໃຫ້ຈີນນີ້ ຜູ້ໃດເຮັດໄປເຮັດມານະ? ນັ້ນ ກະເບິ່ງແມ້, ອົງດາໄລລາມະສຸດແຕ່ວ່າຕໍ່ສູ້ແບບສັນຕິວິທີ, ຕໍ່ລອງ ຂໍເຈລະຈາ ຂໍເປັນໂອໂຕໂນມີກໍບໍ່ໄດ້, ຈີນຍຶດ. ມີບໍ່ປະເທດຕິເບດດຽວນີ້ມີບໍ່? ບໍ່ມີປະເທດຕິເບດ, ເປັນປະເທດຈີນໄປເບິດແລ້ວ. ເຫັນບໍ່ລະ? ຮຸຍເກີກໍຈີນຍຶດເອົາ, ບໍ່ມີປະເທດຮຸຍເກີແລ້ວ. ເຫັນບໍ່ລະ? ນີ້ລະພີ່ນ້ອງ, ແລະຈີນມັນຊິກວມເບິດໂລກ ຄັນເພິ່ນມັກຊັ້ນບໍ? ຄັນບໍ່ມີອາເມລິກາ ມັນມີຈີນ ເພິ່ນຊິເອົາໂຕໃດ? ຖາມເບິ່ງ, ເພິ່ນຊິເລືອກຈີນ ຫຼືເພິ່ນເລືອກຫຍັງ? ແມ່ນໃຜເຕະເພິ່ນອອກຈາກດຽນບຽນຟູ? ເອົ້າ ທ້າວຝຣັ່ງເສດ, ຂ້ອຍຖາມແດ່ ປະຫວັດສາດເຈົ້ານັ້ນນະ, ພວກໃດເປັນປະຫວັດສາດຝຣັ່ງເສດ ຖາມແດ່ເດີ. ແມ່ນໃຜເຕະຝຣັ່ງເສດອອກຈາກດຽນບຽນຟູ? ແມ່ນໃຜເຕະຝຣັ່ງເສດອອກຈາກລາວ? ແມ່ນຈີນກັບໂຊວຽດ ສະໜັບສະໜູນບັກໂຮຈິມິນ. ຮະ ເຫັນແລ້ວບໍ່? ແມ່ນໃຜຖືຫາງບັກກັນປອນປົດໃຫ້ຂ້າປະຊາຊົນຕາຍ 3 ລ້ານ? ແມ່ນຈີນ. ນີ້ ຖາມມາ ຮູ້ຈັກໄໝ? ໃຄສະໜັບສະໜູນ ປົນ ປອດ ໃຫ້ຂ້າປະຊາຊົນຕົວເອງເຖິງ 3 ລ້ານ? ຈີນ. ໃຄສະໜັບສະໜູນໃຫ້ລາວແດງຂ້າປະຊາຊົນຕົວເອງເປັນ 3-4 ແສນຄົນ? ຈີນ, ໂຊວຽດ, ຫວຽດນາມ, ເກົາຫຼີເໜືອ. ສາມຊາດອັນນີ້ແຫຼະ ມັນຊິວ່າມັນດີຫວາ? ພວກຄົນລາວນີ້ປານນີ້ຍັງນອນບໍ່ຕື່ນ, ຂຽນປະຫວັດສາດແບບໃດນີ້ນະ? ກະຄືກັນກັບບັກຕີນາ ອັນນັ້ນ ດວງສະຫວັນນີ້ແຫຼ້ວ. ບັກຕີນາ ດວງສະຫວັນວ່າ ອົງມົງກຸດລາຊະກຸມານສົມນ້ຳໜ້າເຈົ້າວ່າຊັ້ນ, ສົມນ້ຳໜ້າມຶງວ່າຊັ້ນ, ບັກຂາຍຊາດວ່າຊັ້ນ, ທ້າວຕີນາ ດວງສະຫວັນ. ມັນເປັນໃຜບັກຕີນາ ດວງສະຫວັນ? ຂ້າພະເຈົ້າເອົາໃຫ້ເບິ່ງແລ້ວ ບັກຕີນາ ດວງສະຫວັນນີ້ນະ, ດຽວຊິໃຫ້ເບິ່ງ. ມັນເປັນນັກຮຽນກົດໝາຍ, ຈົບກົດໝາຍແລ້ວມາທຳມາຫາກິນ, ຂູ່ກິນ, ຮີດກິນ, ມີອຳນາດບາດໃຫຍ່, ບັກຕີນາ ດວງສະຫວັນ ມີບົດບາດດຽວນີ້ນະ, ມີບົດບາດ. ນີ້ລະ ບ່ອນອົງມົງກຸດລາຊະກຸມານອ່ານສານສຳລັບລາຈາກບັນລັງນີ້, ບັກຕີນາ ດວງສະຫວັນບອກວ່າ ພະອົງຂາຍຊາດວ່າຊັ້ນ, ມຶງຂາຍຊາດສົມນ້ຳໜ້າວ່າຊັ້ນ. ບັກຕີນາ ດວງສະຫວັນນີ້ ເບິ່ງໜ້າມັນເບິ່ງ, ເບິ່ງໜ້າບັກຕີນາ ດວງສະຫວັນເບິ່ງພີ່ນ້ອງ, ມັນມີເຫດຜົນບໍ່ຊິເວົ້າແບບນັ້ນນະ? ຄົນຕາຍໄປແລ້ວ, ເຈົ້າເອົາເຂົາໄປຂ້າແລ້ວ, ເຂົາບໍ່ໄດ້ຕອບໂຕ້ເຈົ້າແລ້ວ, ຂ້າພະເຈົ້າຈະມາຕອບໂຕ້ແທນພະອົງ. ອົງມົງກຸດລາຊະກຸມານບໍ່ມີລົດພໍຄັນ, ບໍ່ມີບ້ານຈັກຫຼັງ, ບໍ່ໄດ້ຂາຍຊັບສິນດິນດອນຕອນຫຍ້າພີ່ນ້ອງ. ເອົາມາເບິ່ງພັກພວກຂອງບັກຕີນາ ດວງສະຫວັນເດີ, ຢູ່ໃນວຽງຈັນ, ນະຄອນວຽງຈັນ. ຄົນພວກນີ້ຄອບຄຸມສັງຄົມລາວ, ອ້ວນສ່ຳໝາ. ນີ້ ເບິ່ງພວກມັນເບິ່ງ ອ້ວນບໍ່? ພີ່ນ້ອງເຫັນວ່າມັນອ້ວນບໍ່? ມັນສະໜຸກສຸກສະບາຍບໍ່? ມັນໄດ້ກິນດີຢູ່ດີ, ມັນອ້ວນບໍ່? ອ້ວນບໍ່? ສ່ຳໝູໂຕໜຶ່ງ. ມັນສະແຕັກອີ່ມ, ແລ້ວມັນບໍ່ຮູ້ຈັກຜິດຈັກຖືກ. ເຫັນແລ້ວບໍ່? ພີ່ນ້ອງເຫັນໜ້າມັນແລ້ວບໍ່? ຈື່ແລ້ວບໍ່? ຂ້າພະເຈົ້າເບິ່ງແມ່ມັນນະ, ຂ້າພະເຈົ້າວ່າແມ່ນແກວຄັກໆ ແມ່ມັນນະ. ຄົນພວກນີ້ນະ ມັນກ່າວຫາໃສ່ພວກເຮົາວ່າຂາຍຊາດ. ເຮົາຂາຍບ່ອນໃດ? ອົງມົງກຸດຂາຍດິນບ່ອນໃດ? ໄດ້ຍິນປະຫວັດສາດຂຽນໄວ້ວ່າອົງມົງກຸດຂາຍດິນຢູ່ໃສ? ຮະ? ຂາຍດິນບ່ອນໃດ? ເພິ່ນຊື້ເຮືອນຈັກຫຼັງ? ເພິ່ນຂຸດດິນບ່ອນໃດ? ເພິ່ນຕັດໄມ້ບ່ອນໃດ? ອົງມົງກຸດວ່າເພິ່ນຂາຍຊາດຫັ້ນນະ. C'est sûr, le cochon bien nourri. ເພາະວ່າເຂົາຂາຍຊາດກິນຄູ່ມື້ນີ້, ເຂົາຂູດຮີດປະຊາຊົນກິນ. ແລ້ວອົງມົງກຸດເພິ່ນບໍ່ມີລົດຈັກຄັນ, ເພິ່ນບໍ່ມີມໍລະດົກ. ລູກເພິ່ນມາຢູ່ຕ່າງປະເທດ, ອົງມົງກຸດ ອັນນ່າ ເຈົ້າສຸລິວົງສະຫວ່າງ, ເຈົ້າທາຍາສະຫວ່າງ ກໍບໍ່ໄດ້ມີມໍລະດົກ. ມາຢູ່ຕ່າງປະເທດກໍບໍ່ມີມໍລະດົກ, ບໍ່ໄດ້ຫຍັງມາ. ສົ້ງຄາຄິງ ເສື້ອຄາຄິງ ຍັງຊິມາວ່າຂາຍຊາດວ່າ ມຶງຢ່າມາຫຍໍ້ມາຫຍັນ ພວກຊາດໝາທັງຫຼາຍ. ຂ້າພະເຈົ້າຈະປົກປ້ອງພີ່ນ້ອງ, ຂ້າພະເຈົ້າຈະເວົ້າຄວາມຈິງ. ລາຊະວົງບໍ່ມີໃຜຂາຍຊາດຈັກຄົນ. ຜູ້ຂາຍຊາດຕົວຈິງເລີຍແມ່ນພວກໝາ ພວກທີ່ຢູ່ໃນອຳນາດນີ້ນະ. ເຮົາຕ້ອງເວົ້າຄວາມຈິງພີ່ນ້ອງ. ສັດຈັງເວອະມະຕະວາຈາ. ບໍ່ກົວໂພນຕິ້ວກໍບໍ່ໄດ້ຂາຍເດ້. ບໍ່ກົວ ຊິເວົ້າໃຫ້ຫວ່າງກູຫວ່າງ, ບໍ່ກົວໂພນຕິ້ວຫັ້ນນະ ແມ່ນຝຣັ່ງເສດມາປົກຄອງ ແລ້ວມັນເຮັດເອົາໃດ໋. ລຸງກໍໄດ້ໄປເຫັນບໍ່ກົວໂພນຕິ້ວກັບບັກສັກກະດາ. ຝຣັ່ງເສດມັນໄປເບິ່ງບໍ່ກົວໂພນຕິ້ວ ມັນສຳປະທານ, ມັນສຳປະທານຕັ້ງແຕ່ສະໄໝຝຣັ່ງເສດພຸ້ນ, ແຕ່ມັນກໍບໍ່ໄດ້ຂຸດຫຍັງຫຼາຍດອກ. ບໍ່ກົວໂພນຕິ້ວ ໄປເບິ່ງລະ,